ມາເບິ່ງກັນວ່າເຂົາຊິມີອີ່ຫຍັງຂາຍແດ່ເນາະ. ໜໍ່ໄມ້ຝຣັ່ງ. ເມືອງກຸງ ມີແຕ່ຜັກ. ກັບທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະໄຕລ໌ບ່າວລາວ. ທຸກຄົນ ມື້ນີ້ຊິພາທຸກຄົນຍ່າງໄປຕະຫຼາດ ໄປຊື້ກັບເຂົ້າຕອນອາຫານເຊົ້າເນາະ. ເນື່ອງຈາກວ່າບໍ່ໄດ້ລົງຄລິບດົນແລ້ວທຸກຄົນ ບໍ່ໄດ້ລົງຄລິບດົນເດ້ ເພາະວ່າສາເຫດທີ່ບໍ່ໄດ້ລົງຄລິບກໍຄື ໜຶ່ງ ບໍ່ຮູ້ຊິຖ່າຍອີ່ຫຍັງໃຫ້ທຸກຄົນເບິ່ງເນາະ ນີ້ຄືປະເດັນໜຶ່ງເນາະ. ປະເດັນທີສອງກໍຄື ເຫັນເຂົາໄດ້ເງິນຈາກເຟສບຸກກັບເພຈ ກໍເລີຍໄປລອງໂຟກັສທາງນັ້ນ. ເຫັນບໍ່ທຸກຄົນ ຫຼາຍໆມື້ ທຸກຄົນອາດຊິເຫັນຂ້ອຍເອົາຄລິບສັ້ນລົງໃນຊັອດ ໃນຊ່ອງເຮົາເນາະ ໃນຊ່ອງຂອງເຮົາ ອາດຊິເຫັນລົງໃນຊັອດບ່ອຍໆເນາະ. ຈິງໆແລ້ວກໍເລີຍເອົາໄປລົງເພຈ ແລ້ວກໍໄປລົງອັນນີ້ ເພຈກໍຄືຊ່ອງສະໄຕລ໌ບ່າວລາວຄືກັນເນາະ ເພຈກໍຄືຊື່ຊ່ອງສະໄຕລ໌ບ່າວລາວຄືກັນ. ຖ້າທຸກຄົນຢາກອັນນີ້ກໍໄປຕິດຕາມໄດ້ເດີ. ຫຼັງຈາກນັ້ນກໍໄປເອົາລົງ ຍອດວິວກໍຂຶ້ນຫຼັກຮ້ອຍນີ້ແຫຼະ ຢູ່ໃນເພຈນະ. ແລ້ວກໍເລີຍ ເນື່ອງຈາກວ່າເພຈນະ ມັນເຮັດ ມັນຖ່າຍງ່າຍກວ່າທຸກຄົນ ມັນເໝາະສຳລັບຄົນທີ່ບໍ່ມີເວລາ ຫຼືວ່າຄົນເຮັດງານຄືເຮົາ ຄືໝູ່ເຮົາເຈົ້າຂ້ອຍນີ້ເນາະ. ມັນເໝາະສຳລັບຄົນເຮັດງານແບບນັ້ນ ແຕ່ຂໍ້ເສຍມັນກໍຄື ໜຶ່ງ ໄປໂຟກັສຜິດຈຸດ. ຈັ່ງໃດຈັ່ງວ່າໂຟກັສຜິດຈຸດ ກໍຄືເພຈນະ ເຮົາບໍ່ທັນໄດ້ຜ່ານອີ່ຫຍັງເລີຍ ຜູ້ຕິດຕາມບໍ່ຮອດໝື່ນທຸກຄົນ ແຕ່ເຮົາກໍໄປໂຟກັສທາງນັ້ນ. ແລ້ວຢູທູບນີ້ເຮົາຄືຜ່ານໂຄດສ້າງລາຍໄດ້ຮຽບຮ້ອຍແລ້ວ ກໍເລີຍວ່າ ເປັນຫຍັງຕ້ອງໄປໂຟກັສທາງເພຈ ຖ່າຍຢູທູບແລ້ວກໍເອົາໄປລົງເພຈກໍໄດ້ ແຕ່ວ່າເຮັດທັງສອງທາງ ແຕ່ເຮົາຊິເນັ້ນທາງຢູທູບຫຼາຍກວ່າ ເພາະເຮົາຜ່ານການສ້າງລາຍໄດ້ແລ້ວເນາະ. ກໍເລີຍຄິດຈັ່ງຊັ້ນ ກໍເລີຍຊິມາລົງຄລິບໃໝ່ທຸກຄົນ. ກໍເລີຍຄິດໄດ້ແນວນັ້ນ ກໍຊິມາລົງຄລິບໃໝ່ ກໍມາລົງຄລິບການໃຊ້ຊີວິດປະຈຳວັນຄືເກົ່ານັ້ນແຫຼະທຸກຄົນ ການໃຊ້ຊີວິດປະຈຳວັນຄືເກົ່າ. ເນື່ອງຈາກວ່າຊິໄປຖ່າຍຄລິບທ່ອງທ່ຽວນີ້ແຫຼະ ແຕ່ເວລາຢຸດງານກັບໝູ່ທີ່ເຮັດຢູທູບນຳກັນນະ ມັນບໍ່ຕົງກັນເນາະ ກໍເລີຍແບບເຮົາກະ ອີກຢ່າງໜຶ່ງເຮົາບໍ່ເຄີຍໄປເນາະ ເຮົາວ່າຊິໄປຄືກັນແຫຼະ ຖ້າມີໂອກາດທຸກຄົນ ໃຫ້ເວລາພັກຕົງກັນກັບໝູ່ກ່ອນ ໝູ່ທີ່ເຮັດຢູທູບນຳກັນ ໃຫ້ເວລາພັກຕົງກັນກໍຈະຊິໄປຖ່າຍນຳກັນ. ມື້ນີ້ກໍຊິໄປຕະຫຼາດເນາະ ຊິໄປຕະຫຼາດໄປຊື້ກັບເຂົ້າຕອນເຊົ້າ ມາເບິ່ງກັນວ່າຊິເບິດເງິນເທົ່າໃດທຸກຄົນ. ມາເບິ່ງກັນວ່າຊິເບິດເງິນເທົ່າໃດ. ໄປເບິ່ງນຳກັນໄດ້ທຸກຄົນເອີຍ. ນີ້ກໍຊິເປັນບັນຍາກາດຕອນເຊົ້າໆ ຂອງວັນເສົາທີ 31 ມະກະລາຄົມ. ມື້ນີ້ເປັນມື້ທີ່ ເປັນວັນທີ່ສິ້ນເດືອນເລີຍນະທຸກຄົນເນາະ. ເຮົາມາລຸ້ນກັນວ່າ ມື້ນີ້ເຮົາຊິໄດ້ເງິນເດືອນປະມານເທົ່າໃດເນາະ ເດືອນແລກຂອງປີ 2026 ວ່າເຮົາຊິມາລຸ້ນກັນວ່າເຮົາຊິໄດ້ເງິນເດືອນປະມານເທົ່າໃດ. ໜ້າຊິມີຄລິບຕໍ່ໆໄປລະທຸກຄົນ ເພາະວ່າມື້ນີ້ກໍຊິເປັນມື້ເງິນເດືອນອອກແດ່ ກໍເລີຍຊິມາລຸ້ນກັນວ່າຊິໄດ້ເງິນເດືອນປະມານເທົ່າໃດ. ບັນຍາກາດຕອນເຊົ້າທຸກຄົນ ບັນຍາກາດ ຕອນເຊົ້າໆ ມາເບິ່ງກັນວ່າເຂົາຊິມີອີ່ຫຍັງຂາຍແດ່ເນາະ. ໜໍ່ໄມ້ຝຣັ່ງ ເມືອງກຸງ ມີແຕ່ຜັກ. ແຕ່ພີ່ມັນເນາະ ນີ້ຄິດເນາະ ບັນຍາກາດຕອນເຊົ້າໆ ທຸກຄົນ ບັນຍາກາດຕອນເຊົ້າໆ. ໄດ້ໂຕກຽວມາທຸກຄົນ ເອົາໄປກິນຕອນເຊົ້າ. ບໍ່ຮູ້ຊິກິນຫຍັງ ກັບເຂົ້າກໍບໍ່ຢາກ ກໍເລີຍຊື້ໂຕກຽວມາກິນ. ເພາະວ່າຕອນທ່ຽງ ທາງຮ້ານນັ້ນລ້ຽງເຂົ້າຢູ່ແລ້ວເນາະ. ໄປກ່ອນ. ນີ້ກໍເປັນບັນຍາກາດທີ່ທຳງານເນາະ ບໍ່ແມ່ນທີ່ທຳງານດອກ ເຂດທີ່ເຮົາເຮັດງານຢູ່ທຸກຄົນ ເຂດທີ່ເຮົາເຮັດງານຢູ່. ບັນຍາກາດກໍຊິປະມານນີ້ແຫຼະທຸກຄົນ. ຕື່ນເຊົ້າມາເຂົາກໍຂີ່ລົດໄປເຮັດງານ ແລ້ວແຕ່ໜ້າທີ່ໃຜມັນເນາະ ຂີ່ລົດໄປເຮັດງານ. ນີ້ກໍຊິເປັນຮ້ານຂາຍກັບເຂົ້າ ພວກອາຫານອີສານ ລາບກ້ອຍ ຊອຍຈຸ. ເກັບພາບບັນຍາກາດເນາະ. ເອົາໄປສີດອ່ານ. ບັນຍາກາດຕອນເຊົ້າ ເມື່ອກ່ອນຊິມີກົກໄມ້ຢູ່ນີ້ທຸກຄົນ ຕົ້ນໄມ້ໃຫຍ່ໆຢູ່ນີ້. ສາເຫດທີ່ບໍ່ມີແລ້ວກໍຄືເພິ່ນຕັດອອກເນາະ. ຕາເສຍດາຍທຸກຄົນເອີຍ ໜ້າຊິກໍ່ສາຍໄຟ ໜ້າຊິກໍ່ສາຍໄຟເນາະ. ທຸກຄົນອາດຊິເຫັນດອກບາງຄລິບ ຊິຖ່າຍຕິດຕົ້ນໄມ້ຕົ້ນນີ້ນຳ. ນີ້ບໍ່ເຫັນແລ້ວ ເພິ່ນຕັດອອກເບິດເດ້. ຕອນເຊົ້ານີ້ກໍຊິເປັນຫໍພັກຄືກັນທຸກຄົນ ຫໍພັກຄືກັນ ແຕ່ບໍ່ເຄີຍພັກ. ຊິເປັນຕູ້ຊັກຜ້າ ບັນຍາກາດ ເກັບບັນຍາກາດໄວ້ເນາະ. ມ່ວງ ນີ້ກໍຊິເປັນຫໍພັກທີ່ເຮົາຢູ່. ກ່ອນອື່ນເຮົາຕ້ອງໄປຊື້ກາເຟກ່ອນ ຊື້ກາແຟກ່ອນ. ນີ້ກໍຊິເປັນບ່ອນຄົນງານເພິ່ນມາເຮັດງານ ອາດຊິເຊົາເຮັດແລ້ວລະ ເພາະວ່າອັນນັ້ນ ສະຫວັດດີຄັບຍາຍ ຊື້ກາແຟຄັບ. 20 ບາດພໍດີນະຄັບ ບໍ່ຕ້ອງໃສ່ຖົງດອກ ນີ້ຄັບ. ຈ້າ ຈ້າ ຂອບໃຈ. ນີ້ທຸກຄົນ ອາດຊິບໍ່ຄ່ອຍໄດ້ເວົ້າໄດ້ອີ່ຫຍັງດອກທຸກຄົນ ເພາະວ່າການບໍ່ຮູ້ຊິເວົ້າອີ່ຫຍັງ. ຊິພາມາເບິ່ງຫ້ອງຂ້າງລ່າງ ຫ້ອງແຖວຂ້າງລ່າງ ເປັນປະມານນີ້ແຫຼະ. ຫ້ອງແຖວຂ້າງລ່າງນີ້ ຂ້າງລ່າງນີ້ຫ້ອງໜຶ່ງ ຄ່າຫ້ອງນີ້ປະມານ 2,200 ຂ້າງບົນ 2,100 ເນາະ. ຄ່າຫ້ອງຂ້າງລ່າງປະມານ 2,200 ທຸກຄົນ ຂ້າງບົນນີ້ 2,100 2,100 ບາດ. ບໍ່ຮູ້ວ່າເປັນຫຍັງມັນຈັ່ງແພງຕ່າງກັນເນາະ. ຕອນນີ້ກໍຄ່າຫ້ອງເຮົາມາແລ້ວທຸກຄົນ ຢູ່ 2,700 ເນາະ 2,700 ບາດ ຄ່າຫ້ອງ. ຢູ່ກັບແຟນສອງຄົນກໍໂອເຄ. ເຮີ້ຍ ເປີດປະຕູໃຫ້ຜົວແດ່.